ໂຊໂລກັນ. ອີ່ຫຍັງມັນນັ້ນວະ? ຮອດຂ້າແມ່ເຈົ້າກອງຖ່າຍເອກະສານ ຂ້ອຍກໍບອກແລ້ວ. ນີ້ ນີ້ຈັ່ງ ໂອ້ຍ. ເບິ່ງກາຍ ໂອ້ ບໍ່ເປັນແທ້. ນີ້ແລ້ວ. ວັນທີ 20 ເມສາ. ສັນທະເຊີນກູ. ສຽງກູ ກູຈຳໄດ້ຢູ່ນະ ກໍຈັ່ງກູຈົດຢູ່ນະ. ດູຊິ ຊິມາຂີດຕື່ມໃນນີ້ ຊິແນ່ນອນແທ້ບໍ່ ຊື່ໆ ເປັນໄປບໍ່ໄດ້. ມັນແມ່ນບໍ່? ເວີຍ. ມັນບໍ່ໄດ້ວ່າຫຍັງ ກໍບໍ່ແມ່ນເນາະ ບໍ່ໃຊ່ ມັນເປັນໄປບໍ່ໄດ້. ໂອ້ຍ. ເອກະສານຫຍັງ? ເອກະສານກໍຢູ່ໃນຫ້ອງຝຶກວິຊານີ້ຫວາ. ໂອ້ຍ. ກໍມີຄົນອ່ານກັບຄົນບໍ່ໄດ້ສົນໃຈວ່າແມ່ນອີ່ຫຍັງ ແຕ່ວ່າຄັນວ່າຈັ່ງຊັ້ນ ຂ້ອຍກໍໄປຫາໝໍເລີຍ ຂ້ອຍກໍໄປມາແລ້ວ. ອ່ານເບິ່ງກ່ອນກໍໄດ້ ຮອດພຸ້ນເລີຍ ເຫັນໄໝ? ເປັນໃດ? ໂອ້ຍ ເອົ້າ ກູຖືກແລ້ວ ຖືກແລ້ວ. ບໍ່ແມ່ນດອກ ທີ່ຍັງແມ່ນຫຍັງ ມັນຊວນໄດ້ ແລ້ວກໍມີຄົນຕອບ ມັນກໍມ່ວນເສີຍ ທຸບຕີນກູເລີຍ. ເອົ້າ ຜິດແມ່ງຫຍັງວະ ຜິດຫຍັງວະ ກໍມ່ວນດີຢູ່ເດ. ແລ້ວກໍນັບເງິນ ນັບຂອງ ຍັງແມ່ນ ແມ່ນຕິ ໃກ້ແລ້ວ. ນັບເງິນນັບຂອງຍັງແມ່ນເອີຍ. ເສບຕອນໃດວະ? ມາຮອດບໍ່? ກັບສູດປະສົມເນາະ ກັບເວລາແພັກຂອງ ກັບສັງເກດສະຖານະການ ກັບນ້ຳໜັກ ກັບນ້ຳມັນ ກັບເງິນຫຼຽນ ຕິດທຽນ ເບີດ ຕິດຕິວ ຊື່ ເຊັກໄຟ ສະຖານະການ. ໂອ້ ຄືດຽວ ແລ້ວກໍເອີ່ຍຖວາຍ ແລ້ວມີລາຄາຂອງ ແລ້ວມີເຫັນ. ໂອ້ ອັນຕົວຂອງແກມັນຂອງຈິງເດ້ ຕົວຕົງ ຕົວຕົງ ໂອ້ ຕົວນັ້ນມັນກໍຊື້ມາເນາະ ເດ້ ເຊື່ອນີ້ເນາະ ເຊື່ອນີ້ກູແລ້ວ ເປີເຊັນ ເປີເຊັນຫຍັງວະ? ແມ່ງ ຈະເປັນໜີ້ຊື່ແມ່ນບໍ່? ມັນຈະວ່າໃຫ້ເປັນໜີ້ຊື່ແມ່ນ ແມ່ນລີບເຂົ້າ ລີບເຂົ້າ ໜ້ອຍ ໜ້ອຍໂພດ ແລ້ວມັນກໍວ່າຂອງມັນແຫຼະ ຂອງມັນດີແມ່ນ ແຈ້ງຕຳຫຼວດຫຍັງວະ? ຂອງມັນໄດ້ແມ່ນ ຄືວ່າເລື່ອງນີ້ ບໍ່ ກູແຈ້ງຕຳຫຼວດ ກູເຮັດອີ່ສັງຫຍັງວະ? ບໍ່ ເອີ. ມັນຈັ່ງຊິບໍ່ລືມ ແຈ້ງຕຳຫຼວດວ່າຊິບໍ່ເປັນຕິ ວ່າຊິບໍ່ເປັນນີ້ ວ່າຊິບໍ່ເປັນຈັ່ງຊັ້ນຕິ ໂອ້ຍ ຈະເຮັດຕົວໄດ້. ມັນຕ້ອງໃຊ້ອີ່ຫຍັງແດ່ວະ? ພະຍານຕອນເອົາໄປດິນວິດີໂອນຳຂອງໄດ້ບໍ່ເກີນຜູ້ໜຶ່ງ ຜູ້ໜຶ່ງ ຈ່າຍບໍ່ຕ່ຳກວ່າ ມີຄ່າຝາກຂາຍ ແລ້ວສັ່ງຂອງຖ້າ ແລ້ວຖ້າຢູ່ບ້ານ ຈະໄດ້ແທ້ ແລ້ວເຮັດໄປນຳ ໄປຊື້ນຳ. ຄ່າຝາກຂາຍແມ່ ບໍ່ໄດ້ເວົ້າເອົາ ກຳໄລໄດ້ເທົ່າໃດ ຈ່າຍບໍ່ຕ່ຳກວ່າ ຄືໄດ້ຂາຍ. ໂອ້ ເອີ ເອີ ເອີ. ເອີ ຕ້ອງມີຄົນມາເຝົ້ານຳ ຕ້ອງມີພະຍານ. ເອີ ໄດ້ເງິນໄປກ່ອນແລ້ວ ໄດ້ຂອງກ່ອນ ແຕ່ບໍ່ໄດ້ຄືບອກແລ້ວ ໄດ້ສ່ຳເງິນ ບໍ່ຄ້າງຄາຫຍັງ. ກູຊິໄປຊື້ ກູຊິໄປວາງໄວ້. ລັອດໜຶ່ງເດ້ ຄັນວ່າດາວຖົງລະ 200 ເອີ ກູວາງ ກູໄປວິດີໂອໄປຢູ່ຫວ່າງລັອດໜຶ່ງ 10 ຖົງລະ 10 ຖົງລະ 10 ຖົງດຽວ 10 ຖົງແນ່ ມຶງໄດ້ຍິນບໍ່? ບໍ່ລະ ແມ່ງຕິ ລັອດໜຶ່ງ ວ່າດາວຖົງລະ 200 ນະ ເໝືອນຕົວເກົ່ານັ້ນເດ້ເນາະ. ບໍ່ ບໍ່ ເຊົາເວົ້າແລ້ວ ຕົວໃໝ່ ເຊົາເວົ້າກ່ອນ ກູຊິສຽບຕົວໃໝ່ເດ ຕົວຊື້ເງິນສົດມາເດ. ໃຜ ໄອ້ຫຼຽນ ມັນໂລກ ບໍ່ ພໍ່ຈອນ ກໍແມ່ນແລ້ວ ລູກເພິ່ນມີຫຍັງຄົນຜູ້ຫຍັງ ຊິບໍ່ໃຫ້ຫຼຽນບໍ່ວະ ນີ້ຄິດເບິ່ງດູ ບໍ່ຊິເດດບໍ່ ທອງໄຊລາບໍ່ ລູກໄຟຢູ່ດອກ. ໄປບໍ່ລູກກູເດ້ ມັນເປັນຜູ້ໃດຊັ້ນນະ ບັກໄຟນີ້ ເວລາລູກກູ ນັ້ນແຫຼະ. ບຸນມາບໍ່ນັ້ນ? ເຈດີເດ້ ບຸນມີ ນັ້ນ ໃສ່ເສື້ອກັບຂີ່ມໍໄຊນີ້ ບຸນມາ ມາບໍ່? ມາ ມາ. ເຊື່ອມຶງ. ເຊື່ອເບິ່ງ. ເບິ່ງສາວຜູ້ງາມ ເຈົ້າ ຈັກຖານພະຍານກູເປັນໃດ ກູບໍ່ໄດ້ ບໍ່ຄືນາງໂປນັ້ນ ມີຫຼັກຖານພະຍານກອງວົງຈອນ. ໂອ້ ເບີ ຍັງປາມເສຍນ້ຳດ້ວຍກູ ກໍບໍ່ໄຫວ ຈັ່ງໃດດີວະ? ໂອ້ຍ ພໍດີເລີຍ ຊີວິດຈິງມຶງ ທ່ານພະຍານແລ້ວ ມີຫຼັກຖານ ແລ້ວມີເວລາກອງວົງຈອນ ຖ່າຍທອດສົດ ເວລາກອງວົງຈອນຕົງກັນ ຄຳອະທິບາຍ ບີບີ. ເປັນເດ້ທາງເຂົ້າກູແຈຢູ່ເບິ່ງດອງ ບໍ່ເຂົ້າທາງຫຼັງກູດີ ກອງວົງຈອນໜ້າຫຼັງ. ກູຍັງເຂົ້າແທງກັນນີ້. ມັນຊິຫຼັກຖານກັບພະຍານແຈເລີຍເດ້ ຫຼືພະຍານແຈ. DIY ກໍວ່າ DIY ຕິ ກູພິມວ່າ DIY ເອເຢັນສັ່ງຂອງກ່ອນ ລາຄາຂອງຍຸກສະໄໝ ໄດ້ທຸກຢ່າງ ລໍໄດ້ແຕ່ຢ່າໃຫ້ລໍນານ ໃຫ້ໄດ້ເຫັນກ່ອນ ທີ່ຢາກໄດ້ DIY ປະໂຫຍກຄຳວ່າເອເຢັນ ແຄຕາລັອກ ຄ່າຂົນສົ່ງ ລາຄາຂອງ ບໍ່ ໂຕ DIY ຮະ ໂຕ DIY ນັ້ນບໍ່ແມ່ນເວີຍ. DIY ຈະແມ່ນບໍ່? ມັນຢ້ານອີ່ຫຍັງລະນັ້ນ? ຄືຈັ່ງຂອບປະຄານໃນໜັງເລື່ອງອານົງ ແລ້ວລາວຂີດກັນມາ ບໍ່ ບັກນາທອນຈຳນົງ. ປັນໃຫ້ມັນວ່າຊັ້ນຢູ່ດອກ ອານົງ ທຸບຕີນ. ຄືຊິຖືກຕີນບໍ່? ກົວເຂັ້ມຄັກໆເນາະ DIY. ອັນນ້ອງບອກວ່າ ເອົ້າ ອີ່ຫຼີ ອີຫຍັງວະ ມີຄົນຄິດແທນ ຢູ່ເຮືອນເສີຍ ຄືດີແທ້ວະ. ຫຼືຕົນກັບຕົນມັນຊິຕ່າງກັນໝ່ອງຫັ້ນບໍ່ວະ? ແມ່ນດອກ ວ່າແປງຮ່າງແລ້ວນີ້ ຊິບໍ່ຕົກວົງຈອນກັບເສີມສວຍຖາວອນຢູ່ດອກ ຄັນເອີ້ນຖືກຢູ່ໂຮງພະຍາບານ ກະລອງທັນຕະກຳ. ໂອ້ຍ ບໍ່ເຄື່ອງ ຖ້າບໍ່ໄດ້ໄປບອກເວົ້າເດ້ ບໍ່ເຄື່ອງນຳເດ້. ຮຽນຕົວເລັກດູດໆ ບໍ່ເອົາວ່າ ບໍ່ເອົາ ເອົາຕົວຂຶ້ນຮູບແບບຂອງມະນຸດແລ້ວ ແລ້ວເລັກດູດບໍ່ດູດນັ້ນ. ຈະນຳໄຟ ການຕອບສະໜອງ ໄປຕໍ່ກັນ ດູດກັບດູດ ຄືຜິວກັບດິນ ດຽວເຫຼືອງ. ໃສ່ເຄື່ອງໝາຍຕຳນານ ແນ່ ແນ່ ກູເຮັດເປັນ ກູເຮັດບໍ່ເປັນ ກູເຮັດບໍ່ເປັນອີ່ຫຼີແມ່ງ ແນ່ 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 ບຸນເສີມ ແມ່ນຢູ່ ແມ່ນບໍ່ ກູຢູ່. ມັນຖືກຕີນກູຢູ່ ແມ່ງເອີຍ. ຄືຈະມາແມ່ນບໍ່? ເຈົ້າກໍລະຊ່ວຍແດ່ ກິນບໍ່ມີ ມຶງເຮັດເປັນ ກໍກູບໍ່ມີເອທີເອັມ ແຕ່ວ່າມີພູເຂົາແລ້ວ ເສກພູເຂົາໄດ້ຢູ່ ວາງໄວ້ໃນເມືອງກໍໄດ້ ຈັກໝ່ອງກໍໄດ້ ມີຈີພີເອັສ ຂອງກູເດ້ ແມ່ນບໍ່? ມຶງເຮັດບໍ່ໄດ້ອີກ ກູບໍ່ແລກດີກັບເລື່ອງທວງ ບໍ່ດູຖູກ ເອີຍ ເຮົາຍົກຢູ່ວາງໄວ້ໃນເມືອງ ໄທເອີ ບໍ່ດູຖູກ ກິນຂ້າຢູ່ ທີ່ໄດ້ຕັ້ງກັນ ຢ່າມາຟັງເອີຍ ສັບພະຄຸນຕັ້ງລາຄາ ຫຼັກຖານວັດຖຸ ມາກ່ອນຫຼັກຖານເອກະສານ ຫຼັງຈາກເລືອກແລ້ວເລືອກໄວ້ ຕັ້ງລາຄາມີບັນຊີ ມີຄັງບັນຊີ ມີຫຼັກຖານວັດຖຸ ການເລືອກການຂໍ ເຄື່ອນທີ່ເປັນພູເຂົາເປັນມະຫຶມາ ຂະຫຍາຍທັງຈັກກະວານ ທັງດວງ ມີພື້ນທີ່ວ່າງ ເກັບໃສ່ກະເປົາກໍໄດ້ ບໍ່ໃຫ້ໃຜ ບໍ່ໄດ້ເສຍ ສັກດາ. ຫຍັງລະ? ເອົ້າ ຫຍັງລະ? ກະແມ່ນອີ່ຫຼີ ແມ່ນບໍ່? ອີ່ຫຼີ ແມ່ນຄວາມເຂັ້ມໝາຍ ແມ່ນອີ່ຫຼີ ອີ່ຫຼີແມ່ນ ອີ່ຫຼີ ໂອ້ຍ ເສຍ ເກີນໄປ. 16 ມາບໍ່ນັ້ນ 17 ບໍ່ວ່າ ອອກຈາກໂຮງບານ ກໍບໍ່ມີຫຍັງ ອອກຈາກໂຮງບານແລ້ວ ກູຊິໄປຮຽກສົ່ງໂທລະສັບ ຫຼືຊິໄປເຮັດສີ ໂອ້ຍ. ລົງໄປໝ່ອງໃດກໍວ່າ ຮະ ມັນເປັນເປົ່າ ມາໄປ ມີບັດປະຊາຊົນ ເມຍບໍ່ທັນມີ ໂອ້ ເອົາໄປໄດ້ລະ ເອົາໄປຢ້ານຫຼັງຄາເຮືອນ ໂອ້ຍ ໂອ້ ໂອ້ຍ ເຂົ້າແງນ. ບໍ່ໄດ້ ແມ່ນລູກໝໍອີ່ຫຼີບໍ່? ອອກສຽງແສບຕາຂຶ້ນໃນຫ້ອງ ທັງແຈ້ງ ທັງຫາໃນເພີ ມັນກໍວ່າຮູ້ຢູ່ ແຕ່ກໍຊິສັ່ງເສຍຂຶ້ນໃນຫ້ອງນີ້ ບໍ່ວ່າແຕ່ໃຜດອກ. ເຈົ້າລອງບໍ່? ລອງບໍ່? ໝູ່ຈັກບໍ່ຄ້າງຄາ ແລ້ວມີເອກະສານ ແລ້ວມີກ້ອງວົງຈອນນັ້ນ ແລ້ວກັບໄປຫຼັງນັ້ນບໍ່ໄດ້ ລອງບໍ່? ວ້າຍ ຍັບຂຶ້ນໄດ້ເວີຍນີ້ ບຸ້ຍ ບໍ່ມີຊື່ໃນໃບທະບຽນບ້ານ ບໍ່ໄດ້ເປີດປະຕູເດ້ເວີຍ ຄວນ ຂ້າງຄາຍັງມີກ້ອງວົງຈອນ ໂອ້ ຂະໜາດລົດນັ້ນເບຍ ຈະມີເກຍ ນີ້ ໂອ້ ແມ່ນຢູ່ ຢ້ານມີກ້ອງວົງຈອນດຽວ ຮະ ໂອ້ ຢູ່ຂ້າງທາງເລີຍເວີຍ ຂ້າງທາງ ລູກຈຳປາ ອີ່ແຮງ ກັບໄປຫຼັງນັ້ນກໍບໍ່ໄດ້ ກັບໄປຫຼັງນັ້ນກໍບໍ່ໄດ້ ແມ່ນບໍ່? ບໍ່ ແມ່ນອີ່ ບໍ່ ຂ້າງທາງ ຮູ້ຈັກ ຊື້ໃບທະບຽນບ້ານ ທະບຽນອອກເລີຍເດ້ ຢືນຢູ່ທາງ ແຕ່ຂ້ອຍກໍເອີ້ນຢູ່ ແຕ່ກັນໄປນຳກັນ ບໍ່ຕ້ອງຕົກໃຈ. ດຽວຟັງຜົນຫຼັງໄມກ່ອນ. ເປັນຂີ້ລະ ແມ່ງບໍ່ ກູ ໂອ້ ໂອ້ຍ ກູບໍ່ເປັນບ້າແລ້ວ ມຶງລະເມຍ ກູໄປຫາໝໍແລ້ວໄປເຮັດຫຍັງວະ ກູຊິເປັນດູເຈ ໃຈກູໄປຫາອີກຢູ່ບໍ່ໄດ້ ໄປເດ້ກູ. ໂອ້ ຕ້ອງໄປຫາໝໍແລ້ວ. ຈັ່ງຊິບໍ່ລືມ ຕອນໄປບໍ່ໄດ້ມີແນວບໍ່ວະ? ໄປບໍ່ໄດ້ມີແນວຫຍັງວະ? ບໍ່ແມ່ນບໍ່ວະ? ບໍ່ ບໍ່. ບໍ່ທັນຮອດ ຂຶ້ນຮູບແລ້ວ ກຳນົດເວລາແລ້ວ ມາປະຈຳ ກັບກຳໄລຊື້ມາ ກັບແລ່ນເບິດປີ ກັບຍີ່ຫໍ້ ກັບນີ້ ເຂົາມາໃຫ້ເຮັດເບິ່ງ ແລ້ວມີສ່ວນໝ່ອງຊິໄດ້ຂາຍ. ກັບໄປມາກ່ອນໜ້ານີ້ເຊື່ອ ແຕ່ວ່າເປີດເຄື່ອງເບິ່ງແລ້ວມັນຕິ່ງໄດ້ນຳເວີຍ ມີກ້ອງວົງຈອນກັບມານັ່ງເຝົ້າເບິ່ງກ່ອນ ມັນຊິໄດ້ເອົາວິດີໂອກັບຖ່າຍຮູບ. ເປີດອອກແລ້ວ ໂອ້ຍ ໝໍ່ໆໜຶ່ງດອກ ເພິ່ນຊິບໍ່ຕິ່ງບໍ່ຈັກຄື ບໍ່ຕິ່ງລະຜູ້ອື່ນ ຊິເຮັດມັນໃຊ້ງ່າຍ ເຄື່ອງຮຽນ ແຮງດັນສູງ ກັບລຽກ ຖອດສາຍພາດ ກັບໄດປັ່ນໄຟ. ອີ່ຫຼີເວີຍ ດຽວກ່ອນ. ໜ້າຈໍສຳຜັດປະກົບກັນ ສາຍແລ່ນ ແລ່ນລານ ຫຼື ໂປຣແກຣມໃດ ໂປຣແກຣມແລ່ນລານ ແບບຄືຕໍ່ໃສ່ ແລ້ວກໍເກັບວິດີໂອ. ໜ້າຈໍສຳຜັດປະກົບກັນ ລັອກ ເຮັດຊິມ ເຫຼືອສາຍ ເກັບເຈກະໂປງ ແລ້ວຕິດເຄື່ອງ ມີໄຟ ຢຽບເກຍ ກະປຸກໄດ້ລົມ ແລ້ວມີເບຣກ ແລ້ວມີຄັນເລັ່ງ ແລ້ວມີສາຍແລ່ນ ແລ້ວຍົກເກຍໄດ້ ແລ້ວລັອກເກຍໄດ້ ແລ້ວມີໂປຣແກຣມໃນລົດ ແລ້ວໂປຣແກຣມຢູ່ເກຍ ແລ້ວມີ GPS ແລ້ວໝາຍເລກທະບຽນ ໜ້າຈໍສຳຜັດປະກົບກັນ ສາຍແລ່ນ ແລະ ຊິມ ໃນລົງທະບຽນ ມາດຕະຖານສົມດຸນສົມບູນແບບ ສຸກຕໍ່ການໃຊ້ງານ ເປັນອຸປະກອນທັນສະໄໝ ເປັນອຸປະກອນຊິ້ນດຽວ ເປັນອຸປະກອນຍານພາຫະນະ ແລ້ວເດາະ ລົດດັບນີ້ມັນກໍໃສ່ເກຍບໍ່ໄດ້ຕິຊັ້ນ. ຮະ ໂອ້ຍ ຢ່າວ່າແຕ່ໃສ່ເກຍບໍ່ໄດ້ ລົດດັບ ອຸ້ມຍ່າງບໍ່ ມັນຈຶ່ງຊິໄປຕໍ່. ແອບ ຄັນດັບລົດໃສ່ເກຍນີ້ແມ່ ຕົວນັ້ນແມ່ ຕົວນັ້ນເປັນເກຍໂປຣແກຣມ ມັນເປັນເກຍພາວເວີ ມັນເປັນເກຍພາວເວີໂອເວີ. ມັນເປັນໂປຣແກຣມເຄື່ອງ ແລ້ວກໍເກຍແລນ ເຂົາຮຽກອະໄລ ເກຍແລນ ພາວເວີໂອເວີ ເກຍແລນແມ່ງ ໂອ້ ເກຍແລນ ເກຍແລນຂະນະເຄື່ອນທີ່ ມີລົງທະບຽນຊິມ ອຸປະກອນຊິ້ນດຽວ ສາຍແລນ ຕິດເຄື່ອງ. ໂອ້ ຕ້ອງຈ່າຍລາຍເດືອນຢູ່ບໍ່ ເກຍແລນ ຕົວເກຍແລນ ຈ່າຍລາຍເດືອນ ຫຼື ເອົາໄວ້ໃຊ້ກັບແທັກຊີລຸ້ນໃໝ່ ເຂົາສັ່ງຍີ່ຫໍ້ໃໝ່ ຕົວເກຍຫໍ່ນັ້ນແຫຼະ. ໂອ້ຍ ເກຍຫໍ່ ເກຍຫໍ່ກໍເຕັມ ໂອ້ຍ ເກຍຫໍ່ເນາະ ເກຍຫໍ່ທັງບົກ ເກຍແລນ ເກຍແລນພາວເວີໂອເວີ ເກຍໂອໂຕ້ມັນເປັນແນວໃດ? ມັນບໍ່ມີຄ່າ ມີປຸ່ມມື ຕົວເກຍກະປຸກບໍ່? ກັບລໍ້ແລ່ນ ເກຍແລນພາວເວີໂອເວີ ຈອປະກົບກັນ ໂອ້ ໄມ່ມີຄັນເກຍ ມຶງເດີແມ່ງເອີຍ ໄດ້ຕົວພາບ ໄດ້ມີປຸ່ມກົດ ໂຕຢູ່ຫັ້ນແລ້ວກໍປັບຢູ່ໝ່ອງຫັ້ນແລ້ວກໍມີເຂັມວັດຫັ້ນ ມັນຕ້ອງຕົງກັນນຳໃດ໋ຄັບ ກັບທາງໜ້າ ກັບຄວາມໄວ ແລ້ວແລ່ນເອງ ແລ້ວຢູ່ໃນຫຼອດ. ໂອ້ຍ ແລ້ວມີໃສ່ຄັນໂຍກຕ່າງຫາກ ແລ້ວປຸ່ມກົດຕ່າງຫາກ ແລ້ວຢຽບຄາດ. ເພື່ອຈະເປັນຂໍ້ມູນທີ່ສະດວກໃນການຂັບຂີ່ ແລ້ວຄົນເຄີຍໃຊ້ຄາສ ໂອ້ ມັນຈະເປັນເກຍວ່າງໄດ້ຢຽບຄາສ ໂອ້ ແລ້ວກໍເກາະເຂົ້າກັບເບຣກກາງ ແລ້ວກໍຢຽບເກັ່ງ ແລ້ວລຽງແອັກຊັນ ຂະໜາດຄວາມໄວ. ແລ້ວບິດພວງມາໄລ ແລ້ວຢຽບຄັນເລັ່ງຕໍ່ ແລ້ວວາງຄລັດພ້ອມເບກ ດຣິບ ດຣິບ ແມ່ ດຣິບ ດຣິບ ອຸ້ຍ ດຣິບ ແມ່ ດຣິບອີ່ຫຼີ ດຣິບ ດຣິບ ບໍ່ ເບກກັບເກຍວ່າງ ລະຫວ່າງຄັນເລັ່ງ. ແລ້ວກໍປ່ອຍເບກກັບຄລັດຂຶ້ນມາ ແລ້ວຢຽບຄັນເລັ່ງ ແລ້ວຈັ່ງ ທຳໄມບໍ່ບອກກູ ທຳໄມບໍ່ບອກກູ ກູຮຽນມາຢູ່ ມັນຈະມີເກາະຄລັດກັບເບກ ໂຕໄມ່ມີຄລັດແມ່ ຫຍັງໂຕມີຄລັດ ບໍ່ແມ່ນນາ ເບກມືຢູ່ດອກ ວ່າແບບດຶງຂຶ້ນຢູ່ດອກ ໂອ້ ດີເວີຍ ເບກມືແບບດຶງຂຶ້ນ ປະຕາຍເລີຍ. ໂອ້ ເຕັມ ຕົວນັ້ນກໍມີກັນເບກມື ເບກມືບໍ່ວະ ຕົວນັ້ນ. ສະເຕີກັບໂສ້ບໍ່ຈັກຄື ກັບສະລິງ ແລ້ວກໍໝູນໄດ້ ໂອ້ຍ ໂອ້ ເບກປຸ່ມຢູ່ດອກ ແບບລະບົບລົມຊູຊີບ ແບບລາກ ແບບບໍ່ມີຄວາມເລີຍ. ໂອ້ຍ ຈະເປັນຄືລະບົບຖົງລົມຊູຊີບຢູ່ກາງອາກາດ ແລ້ວກໍບໍ່ໃຫ້ລົດຄວ່ຳນຳ. ເຟືອງກະປິງເວີຍ ຕອນແລກກະຜົມກໍວ່າຢູ່ ມັນເປັນລໍ້ວົງກົມ ມັນກະມີຢາງ. ເຟືອງຊິປີນຢູ່ບໍ່ເນາະ? ເຟືອງບໍ່ປີນຫັ້ນນະ ມີຢາງ. ນັອດລໍ້ຕົວດຽວແລ້ວກໍປິ່ນລັອກຢູ່ດອກ ຕົວນັ້ນນັ້ນ ຕົວໃນສະໜາມນັ້ນ. ເຟືອງໃນບໍ່ວະ? ລູກປືນບໍ່ວະ? ແມ່ນຢູ່ບໍ່ວະ? ມັນຈັ່ງຊິວ່າເຟືອງສາມຫຼ່ຽມຊຸບເຂົ້າ ແລ້ວກໍມີປິ່ນລັອກ ແລ້ວກໍມີກຽວ ແລ້ວກໍສາມຫຼ່ຽມຄັດ ແລ້ວແກນ ໂອ້ ແມ່ນອີ່ຫຼີແທ້ ສາມຫຼ່ຽມຄັດ ແກນ ປິ່ນລັອກ. ແມ່ນອີ່ຫຼີ ໃສ່ສີຕາມກຳນົດ. ມັນອັນໜ້ອຍ ອັນແບບໃສ່ເຜົາລົດໄຖນີ້ ຕົວສຽບມັນ. ບາງຕົວນັ້ນ ອັນຕົວນັ້ນນີ້ ອັນກົມໆ. ໂອ້ຍ ມັນຈະກ່ຽວໝູນເນາະ ໄປລໍແໜ້ນກັບຈານ. ເຜົາແຕ່ງ ແມ່ນຢູ່ບໍ່ວະ? ຕົວນັ້ນກໍບໍ່ຫຼຸດຄືກັນເດ້ພໍ່ ກູກໍວ່າຢູ່ ຕົວນັ້ນກໍບໍ່ຫຼຸດຄືກັນ. ຕົວນັ້ນກໍສີ່ໂຕນີ້. ແລ້ວແກະກະປູເຟືອງທ້າຍມັນກໍນາ ເດັກມາຊີ້ ມີນັອດ ບັດຍາມມັນສົ່ງກັບເກຍ ແລ້ວເຜົາກາງ ໝູນລອບ. ນັ້ນລະຄັບ ຄາສຽບ ຄາໃສ່ ໃນຕົວມັນອອກມາເອງນັ້ນ ຕົວໝໍ້ແປງ ກັບມີແບບຄືຟິວນັ້ນ ຕົວຕໍ່ແລ້ວ ບໍ່ແມ່ນສາຍຂາດນັ້ນ ສຽບເບິ່ງ ແລ້ວມັນຊິມີກ້ອງວົງຈອນ ແລະ ມີວິດີໂອ ແລ້ວກໍຄືມັນຈຶ່ງຈຳໄດ້ ມັນຊິມີຫຍັງງ່າຍຂຶ້ນ. ຕໍ່ຈາກລຽງອຸປະກອນຫັ້ນ ເກຍແລ່ນ ແລ້ວກໍນຳສາຍໄປ ແລ້ວຖ່າຍຮູບໄປກ່ອນ. ໂອ້ ໂອ້ ດີ ໂອ້ ອີ່ຫຼີ ອີ່ຫຼີແທ້. ເຂົາເອີ້ນອີ່ຫຍັງມັນບະ? ໝໍ້ແປງກັບສຳລອງໄຟ ບໍ່ວະ ເປັນໂຕນັ້ນນັ້ນ ແລ້ວກໍສຽບຟິວ. ມັນໃສ່ແຜງໄຟ. ເຄື່ອງສຳລອງໄຟ ກັບໝໍ້ແປງ ກັບຍິງຄາກຸນແຈ. ກັບປະຕູ ກໍມີຄົນທາງໃນ. ກັບຄອມ ແລ້ວກໍໂຕແປງ ແລ້ວກໍໂປຣແກຣມ ແລ້ວກໍພະລັງງານໄຟ ແລ້ວກໍມີໂຕສຽບ 200 ເຂົ້າກັບພະລັງງານໄຟໃນບ້ານ ແລ້ວກໍໄຟສຳລອງ ແລ້ວກໍປ່ອຍຊາດໂທລະສັບໄດ້ ແລ້ວກໍແຍກສາຍ ແລ້ວກໍຄືມີແບັດເຕີຣີສຳລອງແບບພາວເວີແບັງບໍ່ວະ ຢູ່ໃນກ່ອງ. ແລ້ວກໍຕິດເຄື່ອງ ຕອນນີ້ເຮັດໃຫ້ໄຟຂຶ້ນ ຕອນສຽບກຸນແຈ. ກັບປຸ່ມກົດ ປຸ່ມກົດຢູ່ໝ່ອງກຸນແຈ ປຸ່ມກົດສຳຜັດ ກັບເປີດປະຕູ ມີສັນຍານ. ໂອ້ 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 ແມ່ນແລ້ວ. ເອົາຂັ້ນຕົ້ນແບບໂຕມີເອກະສານຄຳແນະນຳ ແລ້ວກໍຮູບແບບຕົວຢ່າງໜັງສື ແລ້ວວາງໄວ້ໃນລິ້ນຊັກ ແລ້ວຫາໝ່ອງຈອດ ມັນກໍ ມັນຜະລິດຢູ່ແລ້ວ ກະເບື້ອງມາຮອດພີ້ແລ້ວ ເວີຍ. ວິໄຈເບິດ ໄພ ຫົວ ບູດ ໄປໂລດ. ວາງນີ້ ກັບແບັດເຕີຣີ ກຳນົດເວລາໃຊ້ງານ ແລ້ວໃຊ້ປະຈຳ ແລ້ວພະລັງງານ ນ້ຳມັນ ປັ່ນໄຟນຳ. ຕົວເຄື່ອງ ເຄື່ອງມັນເປີດ ທັນສະໄໝ ມີຂອງຕົວ ຄືເປັນຈັ່ງຊັ້ນ ມັນໄກ ມັນມໍ່ບໍ່? ມັນຊິຫາໄດ້ໃສກໍໃສ່ ມັນຊິໃສ່ເຄື່ອງໃໝ່ກັບຕໍ່ໝ່ອງໃດເດ້ ວ່າກັບໝ່ອງບິດກຸນແຈ ກັບເຜົາຕົງ ກັບເຟືອງຫຼັງ ກັບເກຍ ແລ້ວສູບຈານໄດ້. ໂອ້ຍ ແລ້ວສັບເກຍຜ່ານ ແມ່ງ ເອົາໄວ້ແຍກທັງໂລກ ຄືໂລກດຽວກັບຈານໂຕ ກັບຈານເຂົ້າກັນເອງ. ນັ້ນ ຂີ້ເສີຍ ມຶງເອົາ ນີ້ ມັນພັດທະນາຈາກເຄື່ອງໂຄໂບຕ້າບໍ່ ມັນຊິວ່າມືດັນບຽງຕິດເຄື່ອງ. ຖ້າຈະໃຫ້ບອກ ໄດ້ຊາດຕິດເຄື່ອງ ແບບພໍຫົວນີ້ ບໍ່ ນີ້ ພາວນາບໍ່ນັ້ນ. ສາຍຜ່ານປັ່ນ. ຄວາມເລັວກັບເບຣກກັບຄາດ. ແລ້ວວາງຄາດກັບເບຣກພ້ອມກັນ ແລ້ວຢຽບຄັນເລັ່ງຕໍ່. ຊິເບິດຄາບອນເລີຍ ຜົມໄມ່ແນວໃດເວົ້າ ອະທິບາຍແບບຂອງມັນສະໄລແລ້ວ ສະໄລລໍ້ ແລ້ວລໍ້ຫຼັງໝູນ ຍ້ອນວາງຄາດກັບເບຣກ ຕອນເຂົ້າໂຄ້ງ ແລ້ວຫັນໜ້າລ້ຽວຖ້າ ແບບສຽບ ບໍ່ໃຫ້ປິ່ນ ກໍບອກໄວ້ ກັບວັດຖຸ ກໍມີນ້ຳໜັກ. ແລ້ວວາງຄາດກັບເບຣກພ້ອມກັນ ແລ້ວຢຽບຄັນເລັ່ງຕໍ່ ແລ້ວຄືນພວງມາໄລ. ແລ້ວລໍ້ທາງໜ້າກັບທາງຫຼັງກຳລັງເບີນຄວນກຸ້ມ ແລ້ວລໍ້ໜ້າກໍຕົງ ແລ້ວມັນກໍດັນແບບ ຄືໄປແບບລະບົບ. ແມ່ງເອີຍ ດຽວຂຶ້ນພວງມາໄລໜ້າຕົງ ດຽວລໍ້ມັນກໍ ແນ່ນອນ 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 ບົນໄປຢູ່ແມ່ງ ຊິເດັ່ງເດ້ ໂອ້ຍ ທາງໂຄ້ງ ໂຄ້ງໝົດເລີຍ ດອກວົງໃນ ຊິຕາຍ. ເບຣກຢຽບຮອບດຽວ ຈັບເວລາອີກຕ່າງຫາກ ຂະໜາດວົງ ບໍ່ ໂຄ້ງຢ່າງດຽວ ໂອ້ຍ ມວຍຄວາມເລີຍ ທັງຕົງຍົກລໍ້ໃສ່ເລີຍ. ກູເຫັນແລ້ວ ແມ່ງ. ໂອ້ຍ ຂະຈານຂາດ ດຽວກໍໄດ້ອີກ ໂອ້ ໂດນເດືອດຊິ ຂອງທີ່ມັນກັບສາຍບ້ານ ໂຕໃດນັ້ນໄດ້ປັ່ນໃຫ້ເຄື່ອງຕິດ ໝ່ອງສະຕາດ ກັບໃສ່ເກຍ ແລ້ວເຟືອງຕົງກັນ ແລ້ວມັນກໍເຄື່ອງ ແມ່ນ ໂອ້ ຜົມຄືວ່າຈັ່ງຊັ້ນນະຄັບ ໂຕເຜົາກາງກັບເກຍ ມັນຕິດກັບຄັດຊີ ໂຕເຄື່ອງນັ້ນແໝ ມັນມີໝ່ອງຈານຄາສ ກັບໂຕເດເຂົ້າໄປຕົງກັນ ແລ້ວຍົກອອກຍົກເຂົ້າຕໍ່ຈາກເຄື່ອງ ແລ້ວມັນທໍ່ກັນ ແລ້ວເປັນເຄື່ອງບໍ່ພັງ. ໂອ້ ໂຕມັນຕິ່ງໄດ້ຕ້ອງເອົາອອກມາເບິດເລີຍກັບວິດີໂອຕັ້ງໄວ້ ຂຶ້ນຮູບຕັ້ງຊື່ ແລ້ວກໍໃສ່ຍີ່ຫໍ້ແບບຕົງໆ ກໍຄືເຫັນເດ້ຄັບ ຕັ້ງຊື່ຍີ່ຫໍ້ແລ້ວກໍອອກມາເອງ. ໂອ້ຍ ມັນເປັນ ເອົາອອກມາຢ່າງໄວເລີຍ ຈຶ່ງໄດ້ພໍ. ແມ່ນຄວາມໂຕຢູ່ ຕໍ່ເງິນກັບການຂາຍ ໂຕຂາດມັນຕິດໂອກາດຈິງ. ບໍ່ແມ່ນນະ ໂຕຂາດບໍ່ຕິດໂອກາດຈິງ. ຮະ ມັນຕິດກັບອີ່ຫຍັງຊັ້ນນະ? ມັນຕໍ່ຈາກເຜົາກາກະບາດແລ້ວກໍໄປເຟືອງທ້າຍ. ໄວ້ ໃສ່ເຈຍນີ້ມັນເຂົ້າເຄື່ອງຢູ່ບໍ່ວະ? ບໍ່ແມ່ນເວີຍ ໃສ່ເຈຍບໍ່ໄດ້ເຂົ້າເຄື່ອງ ເພາະເຂົາຕົກໃຈວ່າຂາຍໝູເນາະ. ອີກຈັກໜ້ອຍ ອີກຈັກໜ້ອຍ. ແລ້ວກໍປາຍສາມຫຼ່ຽມແລ້ວ ມີເຟືອງແລ້ວ ແລ່ນເຂົ້າກັນ ຫຼັງຈາກເກຍວ່າງແລ້ວ ກໍຢຽບຄັນເລັ່ງບໍ່ວ່ານີ້ ມັນຈຶ່ງບໍ່ປີນກຽວ ນີ້ ນີ້ ໂອ້ ເອົາ ເຟືອງຮູບສາມຫຼ່ຽມອີ່ຫຼີ. ຕົວເກຍສາຍເໝືອນສະລິງດຶງນັ້ນເດ້ ອອກຈາກຄາດ ໃຫ້ເປັນເກຍວ່າງ. ຕົວເກຍກະປຸກໄລ່ລົມໂດຍນ້ຳມັນ. ມັນມີຂໍ້ເໝືອນແລ້ວມີສະລິງດຶງ. ໂອ້ ຕົວເກຍສາຍ ກໍຕ້ອງເຮັດເບິດແລ້ວຕິຊັ້ນ. ຕົວເກຍກະປຸກຜົມຍັງໄມ່ເຄີຍໄລ່ນ້ຳມັນເລີຍ ແບບເຮັດມືອ່ອນບໍ່ ແລ້ວພົ່ນຫຼາຍທຸຍ ເຊື່ອໄດ້ຂອງໃໝ່ ບໍ່ແຕກງ່າຍປານໃດເດ້ນັ້ນ. ຄ່າຫຍັງ ຄ່າໄລ່ນ້ຳມັນ ມັນຍັງໄມ່ຕົງຕຸຍ. ແລ້ວນ້ຳອອກແບບຟີດເຫຼືອລົມ. ໂອ້ ແລ້ວຍັງແລ້ວສະປຣິງເດັ່ງ. ໂອ້ ແລ້ວ ສະປຣິງເດັ່ງເນາະ ແລ້ວກະແທກບໍ່ວະ ມັນຄືລະເບີດມັນ. ແລ້ວສະປຣິງເດັ່ງ ແລ້ວໂຕເທິງໃນກະຫຼວມ ແລ້ວກະແທກ ແລ້ວມັນກະລະເບີດ. ໂອ້ ເທິງໃນກະຫຼວມ ແລ້ວກະແທກ ແລ້ວມັນກະລະເບີດ. ແລ້ວຄາຍສະໜວນ ປຸ້ຍ ອີ ສະປຣິງເດັ່ງຂຶ້ນ ກະຫຼວມ. ແລ້ວແທກແລ້ວມັນກໍລະເບີດ ແລ້ວຖົມລາຍກ່ອນຕຸຍ ແລ້ວກ່ອນເປັງເຕັງ ແລ້ວເທິງໃນລວມ ແລ້ວຟາດ ແລ້ວແທກແລ້ວລະເບີດ. ໂອ້ຍ ຫັ້ນແຫຼະ. ກະແທກ ແລ້ວກໍລະເບີດ. ໂອ້ ໂຕລອຍຢູ່ມັນລະເບີດໄດ້ ໂຕສະປຣິງໄດ້ ໂອເຄໄດ້ ໂຕຟາດພື້ນ ຕຳ. ເຮັດເບິ່ງອ່ອນ ໂຕໃດ ຈະຂາຍນ້ຳ ດຽວສະປຣິງເດ້ງຂຶ້ນ ດຽວເທິງໃນລວມ ດຽວແທກແລ້ວກໍລະເບີດ. ແມ່ນບໍ່ ດຽວແທກແລ້ວກໍລະເບີດວ່າ. ໂອ້ຍ ໂອ້ຍ ໂອເຄ ໂອເຄ ລະເບີດ ໂອເຄ. ໂຕມືຮັບໄດ້ນັ້ນ ມັນຍັງບໍ່ກະແທກເດ້ນັ້ນ. ໂຕມັນຟາດຕົກບໍ່ໄກແລ້ວ ບໍ່ແມ່ນແຕ່ສຽງໃດພ້ອມສະເກັດນະເມຍ ລົງດິນນະເມຍ ໂອ້ຍ. ບໍ່ແມ່ນຫຍັງເດ້ ມັນຈະກິ້ງຕົວແລ້ວຈັ່ງຕຸ່ມ ກິ້ງຕົວແລ້ວຈັ່ງຕຸ່ມ. ໂອ້ຍ ເບິ່ງນອນນຳໃນໂຕໄລລົງ ມີສະຫຼັກນຳເນາະ. ມັນຄືຂາດກະປຸກບໍ່? ດຽວຍັງ ດຽວຖືກພື້ນຢຽບເລັ່ງ ດຽວເປັນສຽງ. ລ້ຽວແລ່ນເວີຍ ແມ່ນບໍ່? ໂອ້ ແລ່ນໃນສະໜາມແມ່ນ ສັ່ນໄດ ໂອ້ ແມ່ນກໍບໍ່ຮູ້. ແລ້ວມັນກໍແຕກ ແລ້ວມັນກໍລະເບີດ ຢຽບຕົກພື້ນກໍແຕກແລ້ວ. ຂາຍສະປຣິງ ມັນຕ້ອງຕົ້ມນ້ຳ ຢຽບສະປຣິງຂາຍ ແລ້ວລວມ ແລ້ວຂາຍລະເບີດ. ບໍ່ ໂອ້ຍ ໂຕນັ້ນກຳລັງສົມດິນ ໃສ່ດິນ. ຂອງລູກແໜ້ນ ມືຫຼວມ ແລ້ວກໍກະແທກໃສ່ກາງຈຸດຊະນວນ ຕັ້ງແຕ່ສະປຣິງ ແລະ ເຄື່ອງຫຼວມ ແລ້ວກະແທກກັບພື້ນ ແລ້ວຫັນຫຼ່ຽມຫຼວມຈາກແກນພ້ອມແທງ ແລ້ວກະຈາຍ ເໝືອນກະສຸນ. ໂອ້ ລູກກ້ຽງ ຄືຫຍັງກໍລູກກ້ຽງ ຂ້າງໃນມັນກ້ຽງ ຕຸກແກງເປັນແນວໃດວະ? ເອົ້າ ກໍແບບຄາດກະປຸກເດ້ ແບບຖົມລາຍສຸດ ແລ້ວສະປຣິງກໍເດັ່ງ ແລ້ວເຄື່ອງກໍຫຼວມ ແລ້ວມັນກໍວາງແບບແປະ ມັນບໍ່ວາງແປະຕິລະ ທະວີໄປແບບຄືແຄມບ້ານ ບໍ່ວາງແປະຕິ ກະສຸນແບບວົງອອກ 360 ປາຍແຫຼມ ລູກກະຈາຍ ເປືອກກ້ຽງ ໃຫຍ່ກວ່າເປືອກກ້ຽງ. ສວມເຄື່ອງເງິນໃນດິນປືນ ກົດເຄື່ອງໝາຍເທົ່າກັບ ເພື່ອພິສູດ ແລ້ວເປັນວັດຖຸກັບມີກ້ອງວົງຈອນ ມີຕົວເລກການຜະລິດ ວາງທີ່ເດີມ ໃຊ້ລອບໃໝ່ ອອກເອກະສານ ຜູ້ແທນກໍມີ. ຂໍ້ມູນທີ່ຜ່ານການແປຮູບ ປຸກເສກຂຶ້ນຮູບແບບຂອງມະນຸດ ແລ້ວຢູ່ໃນຫຼຽນ ແລ້ວເປັນຜົງ ແລ້ວເປັນຜົງວິເສດ ແລ້ວຢູ່ໃນສ່ວນປະສົມຂອງດິນປືນ ແລ້ວເປັນວັດຖຸທີ່ຜ່ານການປຸກເສກຂຶ້ນຮູບເປັນຊິ້ນສ່ວນດຽວກັນ ມີທຸ່ນ ແລ້ວເປັນແຮ່ທີ່ຜ່ານການຂຶ້ນຮູບມາແລ້ວ ແລ້ວເປັນເຄື່ອງອີກເຄື່ອງໜຶ່ງທີ່ມີໄວ້ພິສູດກັບກ້ອງວົງຈອນ ແລະ ພູດຮູ້ເລື່ອງໃນສ່ວນປະສົມຂອງຜົງເຄື່ອງເງິນໃນດິນປືນ ແລ້ວເອກະສານ ແລະ ການຕອບສະໜອງ ໝາຍເລກ ໂອ້ຍ ໄມ່ເປັນອັນຕະລາຍຕໍ່ຜູ້ບໍລິສຸດ ແລະ ມີປະໂຫຍດຕໍ່ການພັດທະນາ. ເປັນຄຳອະທິບາຍເຄື່ອງເງິນດິນປືນຂຶ້ນຮູບ ຜ່ານການພິສູດວ່າ ຜ່ານການພິສູດກ່ອນຈະແປຮູບເປັນຜົງຢູ່ໃນຊິ້ນສ່ວນ ທີ່ຂຶ້ນຮູບແບບຂອງມະນຸດເສັດ ແລ້ວມີການຕອບສະໜອງຕໍ່ວິດີໂອໂປຣແກຣມ ເອກະສານ ກ້ອງວົງຈອນ ແປວ່າໄຟຂີດກໍບໍ່ໄໝ້. ແລະ ທີ່ເກີດຢູ່ພາຍຸສະລາຕັນ ໂອ້ຍ ອີ ໂອ້ຍ ຕົວນັ້ນລະມັນເຮັດຢຸດພາຍຸສະລາຕັນໄດ້. ກາຍຈາກນັ້ນກໍມີໄດ້ ຖ້າໃຊ້ແລ້ວກັບມີບັນຊີ ກັບນັບລູກ ມີການຜະລິດ ແລະ ປະໂຫຍດ ສູ້ຄະດີ. ບໍ່ຄັບ ໄດ້ມີກຳໄລ. ໄມ້ກໍມີເອກະສານສູ້ຄະດີ ສາລະພາບ ແລະ ຂໍ້ມູນທີ່ມີການຕົກລົງ ແລະ ມີພະຍານ ແລະ ມີຫຼັກຖານ. ໂອ້ ແລ້ວມັນກໍຊິຫຼົບເດ້ເນາະນັ້ນ. ໂອ້ ໂອ້ ຄືດີເດ້. ອັນນັ້ນເຂົາເອີ້ນຫຍັງວະ? ໂຮງງານຜະລິດລະເບີດ ມັນຢູ່ໃສວະ? ບໍ່ບອກ ບໍ່ບອກເວີຍ. ເຈີເຕີມຄູ່ຄົນຫຍັງ ຂໍບອກ ຂໍລົບຈຸມລົງນາມ ແລ້ວຈັບເວລາ. ໂຕນັ້ນຍັງດ້ວຍປັ່ນສາດໄຟຕິດເຂົ້າຄົວ ມີເວລາພະລັງງານເສື້ອຫວານ ແລ້ວບໍ່ມີໝູຫົວ ແລ້ວກໍປັ່ນເຂົ້າໄດ້ ແລ້ວຣີໂມດຕ່າງຫາກ ແລ້ວໂທລະສັບອີກ ແລ້ວໂປຣແກຣມ ແລ້ວໂໝດ ແລ້ວຖອຍອອກມາ ແລ້ວກົດໂທ ແລ້ວສົ່ງໄດ້ ສັ່ງຂຶ້ນໃໝ່ກໍໄດ້ ແລ້ວໝາຍຈຸດ ແລ້ວພາກຕໍ່ ໂບດ ໂອ້ ໂອ້ ມັນຄືມີວະ ເຂົ້າວາງລະເບີດ ເຂົ້າວາງລະເບີດ ກົດໂທ ກົດໂທນີ້ ກົດໂທ ກົດໂທເຂົາຄື ໂອເຄ ງາຕົວນັ້ນນັ້ນ ບໍ່ ໄດ້ສາຍບໍ່ ໄດ້ສາຍບໍ່ ອັນນັ້ນ ໄດ້ສາຍຢູ່ດອກ. ອ້າວ ລູກດຽວ ປຸ່ມກົດສຳຜັດກັບຫົວທຽນຢູ່ດອກ ກັບວົງຈອນ. ກັບຖ່າຍທອດສົດ ກັບຕຳແໜ່ງທີ່ປອດໄພ ກັບເອກະສານ. ກັບກຳໄລ ຫ້າມວາງຕາ ບູ ຊຽນເດ້. ຄັນເວົ້າແນວນັ້ນກູແພ້ແລ້ວ. ເຮີ້ຍ ຕົວເມື່ອກີ້ນີ້ຄືມີວະ? ໂອ້ຍ ມັນໄລ່ B2 ບໍ່ເຫັນບໍ່ຕິດໄອ້ພົນນີ້ນະ ໜ້າກົວຄືຫຍັງ. ບໍລິສູນຍັງລະເບີດຢູ່ເວີຍ ບໍລິສູນຍັງລະເບີດແມ່ງເອີຍ. ໂປຣແກຣມແລ່ນຕາມຢູ່ດອກ ກັບລັອກເປົ້າ ກັບຂະໜາດຍານ ກໍມີຂໍ້ມູນ ກັບຄວາມເລັວ ນຳບໍ່ທັນທີ່ໄດ້ຜົນບໍ່ວ່າ ເລັວຊຽດລະເບີດ. ນັ້ນມັນກໍ ຂັ້ນຕໍ່ໄປຄືຊິບໍ່ລອດລະ ຄືຊິວາງໄປ. ໄດ້ຈິ້ມຫົວຕຸ່ມ ແມ່ນບໍ່? ເຮີ້ຍ ກູເຫັນຕອນຕິດໄອພົ່ນຊື່ໆ ແບບກາງ ແບບປີກ ແລ້ວປີນ ບຸ້ຍ ແບບນີ້ ລອບຖັດໄປວາງຫົວຕຸ່ມ ແລ້ວຍັງ ໂອ້ຍ ແລ້ວໃສ່ໄອພົ່ນຂອບແລ້ວ ແລ້ວເປີດປຸ່ມພິເສດ. ຄັນຍິງສະລິງ ຍິງກິນໂພດໄປ ບໍ່ແມ່ນຍິງສະລິງເດ້ ວາງຫົວຕຸ່ມ ຍັງວ່າຕໍ່ຈາກວິດີໂອນັ້ນ ບໍ່ໄດ້ຕີລັງກາ ແລ້ວຕິດໄອພົ່ນໜີ. ບໍ່ຢ້ານເນາະ. ກັບໄປເບິ່ງໃໝ່ອີກລອບນີ້ ຊົນທ້າຍພໍດີບໍ່ຈັກ ແຕ່ວ່າມັນເຄື່ອນທີ່ ມັນໄວ. ຜູ້ໜຶ່ງເດບໍ່ຢ້ານ ໄອຣອນແມນກັບເບັນເດີ ກຳລັງຝົນຢູ່ລາດິນ ກໍບໍ່ໄດ້ເສຍ ບໍ່ໄດ້ເສຍ ແລ້ວເປົ່າຜົງ ບໍ່ໄດ້ເຮັດເສຍ ວ່າດຽວກໍເອົາເງິນມາ.